مو طرسو؟ هل طرسو؟ نعالج طرسو؟ نعالج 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 طرسو؟ نعالج ನಾಲಿಗೆ ಕೈ ಅದ ನೋಡೋ ಸಾಕೆಲ್ಲ ಗೀರೇರಿ ಆಗೈತ್ರ ಅದ್ರಾಗ ಇಡ್ರಿ. ಮೊಸರು ಬಕೆಟ್ನಾಗ ಇಟ್ಟು ಬರೋಬ್ಬ ಹೋಗಿ, ಮೊಸರು ಬಕೆಟ್ನಾಗ ಇಟ್ಟಾಗ ಕೈ ತಗೊಂಬ, ಮೊಸರು ಬಕೆಟ್ನಾಗ ಇಟ್ಟಾಗ ಕೈ ತಗೊಂಬ. ಹಾಂ ನಾವಲ್ಲಪ್ಪ.